ଯାହା ଶୁଣି ସୁରବ ନଖା ବେଗେ ଚଲିଗଲା ଲକ୍ଷ୍ମଣ ପାଶରେ ଯାଇ ଆହା କି ସୁନ୍ଦର ଲକ୍ଷ୍ମଣ ପାଶରେ ଯାଇ ପ୍ରବେଶ ହୋଇଲା ଧୀରେ ବସି ବୋଲଇ ହେ ଶୁଣ ସୌମିତ୍ରୀ ଏ ଯୁବକ ଏ ବୀର ଧୀରେ ବସି ବୋଲଇ ହେ ଶୁଣ ସୌମିତ୍ରୀ ରାମ ଆଜ୍ଞା ଦେଲେ ତୁମ୍ଭେ ରାମ ଆଜ୍ଞା ଦେଲେ ତୁମ୍ଭେ ଦେବ ମୋର ପତି ଏ ଯୁବକ ଆପଣଙ୍କ ବଡ଼ ଭାଇ ଆଜ୍ଞା ପୁରା आहा अपूर्व सुंदर तू हो वीर धनुर्धर ए युवक सतरे आपण अति सुंदर अपूर्व सुंदर तू हो वीर धनुर्धर तुम्हे अटमारा मना तुम्हे अटमारा मना अनुरूपे बरा हे युवक हमारा लक्ष्मण मोते घर हे रमण हे सुंदरी ए युवक हे नाना अरे असुर हे गौर आस हे लक्ष्मण मोते घर हे रमण बोले सदा शिव जाऊ बोले सदा शिव जाऊ हे सुंदरी ଆପଣଙ୍କ ବଡ଼ ଭାଇ ହଁ ତାଙ୍କଠୁ ଆଜ୍ଞା ପାଇ ଆସି ତୁମ୍ଭ ନିକଟକୁ ଆରେ ଗଡ଼ ପାଇଁ ସୁନ୍ଦରୀ ଏ ଯୁବକ हे ସୁନ୍ଦରୀ ଆପଣଙ୍କୁ ପତି ରୂପରେ ଗ୍ରହଣ କରି ହେ ହଁ ଏଇ ନିଘଞ୍ଚରଣ୍ୟରେ ସଦା ସର୍ବଦା ଆପଣଙ୍କ ସାଥିରେ ରହି ମୁଁ ଆପଣଙ୍କ ସେବା କରିବି हरे रे रे सुंदरी ବୀର विश्व अच्छुकेरे सुंदर ଅତି ସୁନ୍ଦର हेले गरम तर किनार घर ମୋ କର हरे रामचंद्र परी चाप धारी को छड़ी ओ पखी चलिए सुली सुंदरी ଆମ ପ୍ରେମ ପାଇଁ हरे प्रेम भिक्षा पाए ବୀର हरे ना सुंदरी ना ताहा मो पक्षरे असंभव ଅସମ୍ଭବ ताहेले सुंदरी ଆସୁ कथाए कहुअछि तते मन देई सुन सुंदरी ମୋ ପାଇଁ हाँ सुंदरी ଏହି କଥା करम हे किनारा खरा
কি যোগে আসিলু আরে সুন্দরী এই স্থানକୁ ପ୍ରେମ ପାଇଁ হিয়ারে বেগে বেগে যা যায় তো ফেরি রে সুন্দরী বেগে বেগে যা যায় তো ফেরি আরে চালি রে হে না রতন পরি সৃজা পধারি তাহাকু ছাড়িল সুন্দরী তাহাকু ছাড়িল ଆପଣଙ୍କ ଅଗ୍ରଜ ଆରେ ତାଙ୍କଠୁ ଆପଣ ଅତି ସୁନ୍ଦର মুখা চপরি চিহ্নি ন পারি মো পাখে আসিলু মো পাখে আসিলু ভাইଙ୍କ সেবা করিবা পাই মনকু আসিଅଛି সুন্দরী মনকু আসিଅଛି ଆରେ ମୁଁ ଆପଣଙ୍କ ସେବା କରିବି ସତରେ ବିବାଦିତି ଆପଣଙ୍କ ସେବା କରିବି পথ সবার শরীরে মোর জ্ঞান নাহি কিছু
ଏ ବୀର ହେ ସୁନ୍ଦରୀ ଆରେ ମୁଁ ପରା ପ୍ରେମ ପାଇଁ ଆସିଛି ହେ କଣ କହୁଛୁ ସୁନ୍ଦରୀ ଏଇଠୁ ଚାଲିଯିବି ହଁ ତୁ ଏଠୁ ଚାଲିଯା ସୁନ୍ଦରୀ ନା ବୀର ଆପଣ ପ୍ରେମ ପାଇଁ ମତେ ମନା କରୁଛନ୍ତି ହଁ ହଁ ନା ନା ଆପଣ ତ ଦେଖିବାକୁ ଅତ୍ୟନ୍ତ ସୁନ୍ଦର ହେ ସୁନ୍ଦରୀ ହେଲେ ପ୍ରେମ ପାଇଁ ମନା କରୁଛନ୍ତି ହେ କଣ କହୁଛୁ ସୁନ୍ଦରୀ ନା ବୀର ରୂପ ତ କୋଟି ଲାବଣ୍ୟ ସୁନ୍ଦର ଶରୀର ଏ ସୁନ୍ଦର ଶରୀରରେ କାହିଁକି କଷାୟ ବସ୍ତ୍ର ମସ୍ତକରେ ଅଛି ଜଟା ଭାର ହେ ସୁନ୍ଦରୀ କାନ୍ଧରେ ପୁଣି ଧନୁସର ହେ ଆପଣଙ୍କ ରୂପ ଭେଷ ଦେଖି ନା ହଁ ମୋ ମନରେ ସନ୍ଦେହ ଉପୁଜୁଛି यार कौन सुंदर ତତେ କିଏ କଲା ମନ ଚାରିରେ ଜଟାଧାରୀ ତତେ କିଏ କଲା ମନ ଚାରିରେ ଜଟାଧାରୀ ଆପଣଙ୍କ ତୋରୂପ ଦେଖିଲେ ପାଷାଣ ତରଳେ ତୋରୂପ ଦେଖିଲେ ପାଷାଣ ତରଳେ ମୋ ଦେହ ଯାଉଛି ଜଳି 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 ଜଟାଧାରୀ ତତେ କିଏ କଲା ମନ ଚାରିରେ ଜଟାଧାରୀ ଆଜ୍ଞା ଦେହ ପାଇପରା আরে আরে যোগী মরা রূপ যজ্ঞানু হে তোর দেবীর রূপ যজ্ঞানু হে তোর মারুতি কাম সর মন হুয়ে অথয় হবির মারুতি কাম সর মন হুয়ে অথয় মনিহ যাউছি জলি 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 জটাধারী ততে কিয়ে কলা মন চারিরে জটাধারী अरे चाली जा सुंदर ବୀର हे सुंदर ଚତୁଃପାର୍ଶ୍ୱ ଦେଖି ପାରୁଛନ୍ତି हाँ ନିଘଞ୍ଚ ଅରଣ୍ୟ ସ୍ଥାନଟି ଅସୁରଙ୍କ ଘର हे सुंदरी ହଁ ବୀର ଆପଣ ତ ଦିଶିବାକୁ ଅତ୍ୟନ୍ତ ସୁନ୍ଦର हाँ ହେଲେ କାହିଁକି ଏ ସୁନ୍ଦର ଶରୀରରେ କଷାୟ ବସ୍ତ୍ର ମସ୍ତକରେ ଜଟା ଭାର କାନ୍ଧେ ଧନୁସର ଧରି ଏଇ ନିଘଞ୍ଚ ଅରଣ୍ୟରେ ଭ୍ରମଣ କରୁଛନ୍ତି हाँ सुंदर ଅତି ଶୀଘ୍ର ମୋ ଅଗ୍ରତେ ପ୍ରକାଶ କରନ୍ତୁ ताहले ଏ ବୀର सुन सुंदर ହଁ यारे पितांकर सत्य निमंते ଏ ହଁ आपे दिनी गति प्राणी मनकु होइल माता कही केही ଆହା पिता दशरथनको कपटरे सत्य कराई ଏ ଯୁବକ प्रभु रामचंद्रଙ୍କୁ 14 वर्ष काल पाई यही मन घरକୁ पठाई हरे अयोध्यार राजपुत्र हेले कि सुख सुंदरी ଆହା हरे अयोध्यारे पिंधुथिलु आमे पाट पीताम्बर ଏ ବୀର हाउ ये मनस्तरे कण पिंधु सुंदरी ଆରେ ଆରେ यही कसा वस्त्र को परिधान करी ହଁ केमते 14 वर्ष काल पूर्व सेही दिन को आमे अपेक्षारे अछि 14 ବର୍ଷ हेले सुंदरी तो जो मनरे अभिलाष ने मो निकट को चली आसी ହଁ ବୀର अरे तहाम मध्यरे असंभव ଅସମ୍ଭବ कहीं ना सुंदरी କାହିଁକି अरे वो होची भाई ଏ ଯୁବକ अरे उर्मिला परी पत्नी थाऊ थाऊ मो तते कण ग्रहण करिबी सुंदर अरे ना सुंदरी ना ବୀର ओ केवल मो भाई भाउजंक सेवा पाई चली आसी सुंदरी यही 14 वर्ष काल पाई यही मन घर को
सेवा पाई हाउ तते पत्नी करी रखिले के सुख पाइबु सुन्दर ना ना हे ना सुन्दरी ना एक कथा ताहेली सुन्दरी आहुरी कथाए कहछि मन देई सुन सुन्दरी सुनी बोलती लक्ष्मण फेरे विवाह अछि मोहि गजार तोरारी रतन ए पीड़ा उर्मिला मो भाग्यचार गोरारी रतन अपना विवाहित एक कथा आरे प्रेम पाई आसी परा एई खाली खाली सिनी आत्म कह एक भाग्य अछि मोर नित्य भजती द्वितीय भाग्य नाही तोर कार गोरारी रतन एक कथा महामागु प्रेम दान गोरारी रतन चरण से भी पापाई भाई का संगते आसीच मुहि गोरारी रतन श्री चरण से बाजार गोरारी रतन सुंदरी नवन मीना जेते मना करे समान मना गोरारी रतन फेरी जाए तू बहन गोरारी रतन तोरा मुखे लोचन नाही प्रेम भिक्षा मातु अछुग तुहि गोरारी रतन सियते नबला मन गोरारी रतन বিনয় কহুচি পারে ফেরি যা সুন্দরী নিজ বাসরে গোরারি রতন কহে দিন হীন জন গোরারি রতন ए ଯୁବକ हे सुंदर ଆପଣ ମତେ ଗ୍ରହଣ କରନ୍ତୁ ନା हे नाना ଆରେ ସାନ ଜ୍ୟୋତି ଆପଣ ମତେ ଗ୍ରହଣ କରନ୍ତୁ हे सुंदरी ମୋର ଏତିକି ଅଳି ଘେନ ସାନ ଜ୍ୟୋତି ହେ ମୋର ଏତିକି ଅଳି ଘେନ ସାନ ଜ୍ୟୋତି ହେ ମୋର ଏତିକି ଅଳି ଘେନ
बसे रघुपति है मोर एती कियारी घेन सान जाति है मोर एती कियारी घेन बसंत ऋतु रूपमणि कानने सजानी मती फूल रानी बसी भ्रमरे चुंब दिया बसी भ्रमरे चुंब दिया दिन राति है मोर एती कियारी घेन सान जाति है मोर एती कियारी घेन हे सुंदरी अरे आपण मती ग्रहण करतु हे सुंदरी हाँ हरे पर्वतिक भानु जेबे पश्चिमे उइब एकी कथा हरे पर्वत शिखरे जेबे कमल फुटिब ना ना तेबे श्रद्धा तरमर मिलन नहिब सुंदरी तो असंभव ताहेले सुंदरी अरे आहुरी कथाई कहूची मन देई सुन सुंदरी एकी कथा तुए हासुनी लक्ष्मण राजे बलती वचन को से वचन से वचन गो श्री राम चंद्र को राम की दास जन गो दास जन दास जन आपण दास आपण दास दासर भारी जा केने होई बुधु दासी गो केने दासी के में दासी आपण दासी सदा सर्वदा आपण सेवा करी होए तोहर मन रूपचार सुख केसी गो सुख केसी सुख केसी ना वो बनत बदली एकी कथा हे सुंदर हाँ वो हौची प्रभु रामचंद्र को किणा दास जन किणा दास हाउ दासर भाग्य हेले कि सुख पाइबे सुंदर ए चुपक हे ना सुंदरी ना हे तो परी नारी आओ के नाहे त्रिभुवन हे तो हर रूप कुमुद होई भजन चाली जा हे सुंदर तो आओ काल विलंब न करी तो एठो जीवा को पड़िब सुंदर अरे हरे बो ठारे प्रेम भिक्षा गले के संभव सुंदरी हे सुंदरी ना तो एठो चाली जा सुंदरी
ଆପଣଙ୍କ ବଡ଼ ଭାଇ ପାଖକୁ ହଁ ହଁ ଆରେ ଏତ ବଡ଼ ଆଶ୍ଚର୍ଯ୍ୟ କଥା। ପ୍ରଥମେ ତ ଯାଇଥିଲି ଏହାର ଅଗ୍ରଜ ପାଖକୁ, ମାଗିଥିଲି ପ୍ରେମଦାନ। ଗୋଲାଙ୍ଗାର ମତେ ପ୍ରେମ ଦେବା ବଦଳରେ ଧିକ୍କାର କରି ପ୍ରଲୋଭନ ଦେଖାଇ ତା ସାନ ଭାଇ ପାଖକୁ ପଠାଇ ଦେଇଥିଲା। ହେଲେ ତା ସାନ ଭାଇ ପାଖକୁ ଆସିଲି, କେତେ କାକୁତି ବିନତି ନେହୁରା ହେଲି, ତଥାପି ମତେ ସେ ପ୍ରେମ ଦେଲାନି। ଏ ଜଟାଧାରୀ ଦି ଭାଇ ଜାଣି ନାହାନ୍ତି, ଏ ଦି ଭାଇ ଜାଣି ନାହାନ୍ତି ଏ ଦୁର୍ବଳଖାର ଅସଲ ରୂପକୁ। ଏମାନଙ୍କୁ ଦେଖେଇ ଦେବି ମୋର ଅସଲ ସ୍ୱରୂପ। हे सुंदरी तो भल भाव जानिथ सुंदरी इहार परिणाम भयंकर। ମୁଁ ନିଶ୍ଚୟ ଦେଖେଇ ଦେବି ମୋର ଅସଲ ରୂପ। ତାହା ଶୁଣି ଶୂର୍ପଣଖା ଗଲା ତ ମୁଖରେ, ପ୍ରବେଶ ହୋଇଲା ଯାଇ ଶ୍ରୀରାମ ଛାମୁରେ। ବୋଲଇ ଯେ ସୌମିତ୍ରୀ ମୋତେ ନ ବରିଲା, ପ୍ରବୋଧ କରିନ ତୁମ୍ଭ ଛାମୁକୁ ପିସିଲା। ମଦନ ଆରତି ମୁଝେ ହୋଇଲ ବାଇ। ଏ ଯୁବକ ପ୍ରେମରେ ବ୍ୟାକୁଳ, ତୁମ୍ଭେ ମୋର କଥା ନ ଜାଣ ରଘୁସାଇ। ଲଙ୍କାଗଡ଼ ରାଜନ ରାବଣ ମୋର ଭାଇ। ତିନି ପୁରେ ସମାନ ତାହାକୁ ନାହିଁ କେହି। ଜାଣିଛ ତ୍ରିପୁର କାରଣ ଭଞ୍ଜ ଭାଇ ତାର ବିଭୀଷଣ କୁମ୍ଭକରଣ ବୀର। ଏ ଯୁବକ ଆମର କୁମ୍ଭକର୍ଣ୍ଣ ବିଭୀଷଣ ଭାତ ମତି ବରନ୍ତିଣ ବନ୍ଧୁ ହୋଇବି ତୁମ୍ଭର। ଏ ଯୁବକ ସୁନ୍ଦରୀ କାହିଁକି ଅବାକାଳ ବିଳମ୍ବ ଯେ? ଆପଣ ଅତି ଶୀଘ୍ର ମତେ ପତ୍ନୀ ରୂପରେ ଗ୍ରହଣ କରନ୍ତୁ ନା। ନା ସୁନ୍ଦରୀ ଏ ଯୁବକ ଗୋ କଥା ମାନ ରାଜକୁମାରୀ। ରାଜକୁମାରୀ ଅତି ସୁନ୍ଦର। ଗୋ କଥା ମାନ ରାଜକୁମାରୀ, ଗୋ କଥା ମାନ ରାଜକୁମାରୀ। ଛଇଲା ନାରୀ ଜାଣ ମୁଁ ସୁନ୍ଦରୀ, ଛଇଲା ନାରୀ ଜାଣ ମୁଁ ସୁନ୍ଦରୀ। ଆନ ପୁରୁଷରେ ନବଳାମତି, ଗୋ କଥା ମାନ ରାଜକୁମାରୀ। ଏ ବୀର ଆପଣ ମତେ ଗ୍ରହଣ କରିବିନି ଏ କଥା ତା ବୀର। ଆପଣ ମତେ ଗ୍ରହଣ କରନ୍ତୁ ନା। ସୀତା ମୋର ଜୀବନ ଧନ, ଏ ବୀର ଏ ନାରୀ ଆପଣଙ୍କ ଜୀବନ ଭାବିଲୁ କେହି ନାହିଁ ଅନ୍ୟ। ଆଜି ମୁଁ ଅଛି ଏ ବୀର ମୁଁ ଅତ୍ୟନ୍ତ ସୁନ୍ଦର। ସୀତା ମୋର ଜୀବନ ଧନ, ତା ବିନୁ କେହି ନାହିଁ ଅନ୍ୟ। ଶ୍ୟାମଙ୍କେ ମୋର ସୁନା ଦେହ ସୀତା, ଶ୍ୟାମଙ୍କେ ମୋର ସୁନା ଦେହ ସୀତା। ଝଟକେ ବାସନ ପ୍ରଣୟ ପ୍ରୀତି, ଗୋ କଥା ମାନ ରାଜକୁମାରୀ। ଏ
କଥା ମାନି ଚାଲିଛ সীতা মোর জীবন ধন ଏ ମୀର ନା ସୁନ୍ଦରୀ ଆରେ ସୀତା মোর গজ মুকুতা ଗଜମୁକ୍ତା ନା কাট মালি সুরাজ সুতা କାଠ ମାରି সুন্দরী ଏ ଯୁବକ সীতা মোর গজ মুকুতা কাট মালি সুরাজ সুতা মুহিবন চারি সুরাজ কুমারী মুহিবন চারি সুরাজ কুমারী কেমনতে ঘটিব মন কথা গো কথা মান রাজ কুমারী ଏ ମୀର ତାହେଲେ ଆପଣ ମୋତେ ଗ୍ରହଣ କରିବେନି କଦାପି ନୁହଁ ନାରେ ନା, ନା। ଏମିତି କଥା ମୀର ହଁ ନା, ନା। ଚାଲି ଯାଅ ଏଠୁ ମୋ କଥା ମାନି ରଖ ଏଇଠୁ ଚାଲିଯିବି ସୁନ୍ଦରୀ ତାହେଲେ ଆପଣ ମୋତେ ଗ୍ରହଣ କରିବେନି କଦାପି ନୁହଁ ଏ ଜଟାଧାରୀ ତୁ ମୋତେ ଚିହ୍ନି ନାହୁଁ ତୁ ମୁଁ ଜାଣି ନାହୁଁ ମୋର ଅସଲ ପରିଚୟ ହେ ସୁନ୍ଦରୀ ଚାଲି ଯା କହୁଛି ଏରେ ଯଶ ଛାଡ଼ି ରାମ କରୁଅ କାରଣ ସୀତାଙ୍କୁ ଖାଇଲେ ତ ସରିବ ବଡ଼ପଣ କହିବି ଏତେ ବୋଲି ନିଜ ରୂପ ଧରି ରାକ୍ଷସୁ